କଟନୀ ଖଣ୍ଡର ଟକି ମନର ବୁଦ୍ଧି। ମକେ ହରାଇବୁ ବୋଲି ସମାନ ନଅ ମୁଣ୍ଡରୁ ଡିରଲାଇ। ତାର ବାପା ହରାଇଛି ମକେ। ଦେଖନି ଆଲେ କେତେ ଲୋକକେ ଭାରା ଡାକିରଲା ଏ। ହୀରାବତୀର ବୁଦ୍ଧି ଆଲେ ଦେଖା। ନଅ ଲୋକକେ ଭାରା ଡାକିରଲା ମକେ। ମୁଇଁ କੌନ ତି ମେଡେଲ ମାରବା କାଜେ? ଡ୍ୟାନ୍ସ କରବା ପାଇଁ। ମୁଇଁ ଆଲେ ସାଟା ପାଟା ମାନାଇ, ତିନ୍ ମଲକାନି ମଲକି ଦେଲି, ତାର ଟକର ଛାଡ଼ି ଗଲା। ମାରଲି ଗୋଟ ଗୀତ କେନ୍ତା କି ଯାର ବାଟ ସେ ଝାକି ହେଲେ ଗୋଟ ଗୋଟ ବାଟେ। ମୁଇଁ ଆଲେ ସାଟା ପାଟା ଗୀତ ମାରବା ମାନେ। ଆଲେ ୟା ଗୁପୁ ଗୁପା। ବଡ଼ି ତଲେ କାନି କରେ, ତବି ଡାବା। ଏ ଡାବା, ଡାବା। ଏ ଡାବା, ଡାବା। ଏ ଗୁପୁ ଗୁପା। ଏ ଗୁପା, ଗୁପା। ଗୁପା, ଗୁପା, ବଲଲା ତ ଏଟା ନାଇଁ ନି ଗଟଲା ଗୁପା, ହମ ଆପସି ବୋଲି, ଏ କୋନେ ଗୋଟ ଝାକିଓ, ସେ କୋନେ ଗୋଟ ଝାକିଓ। ଆଲେ ଦେଖି ଦେଖ ଆଲେ, ସେ ଏକୁସିଆ କର ମାଇକ ସେଟ ବାଲା ଗୀତ କେ, ମୋର ନାଟ କେ, ତାର ବାପା ହରାଇସି ତି। ମାରଦେଲି ଗଟଲା ମଲକାନି କେନ୍ତା କି, ଏ କୋନେ ଗୋଟେ, ସେ କୋନେ ଗୋଟେ। ମୋର ମରନ ବିବାହ କର, ଆମେ ବିବାହ କରନେ ସେନ୍ତିଟା ଭୋଜି ନ କରୁ, ସେ ଏକୁସିଆ କର ସାଟା ପନା ଭୋଜି ଲାଗି ରେ ଭାଇ। ନାଇଁ, ନାଇଁ, କଲନଗର ପାଲାଉ କଟା ପାଇସି ବଲଲା ତ ମୋର ଠକର ଚଢ଼ି ଯାଇସି ବୋଲତେ ବି ଆର କାଇ। ବର୍ତ୍ତମାନ ଦେଲାଇ ହଁ। ଏ ଖଲି ଧର, ଖଲି ଧର ବଲଲା, ମୁଇଁ ଗଛେ ଆସୁତରେ ବୋଲବେଛି। କନ ଗଛେ ଖଲି ଫଲଲା ତେ ବୋଲିକିରି। ତୁଇ ବି ସେ ମୋର ଲଗରେ ଲୁସନେ କି ସେଠି ବେଲେ। ତମେ ବି ତୁମର ପର ମୁଣ୍ଡେ ବାଲ ନାଇଁ। ର, ଭାଡ଼ା ମାଗବୁ, ଚିନ୍ତା କରନା, ମୁଇଁ ଅଛି, ଭାଡ଼ା ମାଗି ଦେବି। ଖଲି ଧର, ଖଲି ଧର ବଲଲା କି ନାଇଁ, ମୁଇଁ ଉପରେ ଆର୍ ଦେଖି ବୋଲବି ଅଛି, କନ ଗଛେ ଜବର ଖଲି ଫଲଲା ତ। ଦେଖଲା ବେଲେ ଏଡ଼ିକି ଲାଗା ସେ ଚଢ଼ୁଆ ପରା ଖଲି କେନ୍ ଧରାଇ ଦେଲା ଅଛି। ଓହୋ, ଏଟା ଖଲି ବଲ ଭାଇ, କି ବଲଲି? ଓହୋ। ପଛେ କାଏଟା ଦେବାଇ ତ ବଲଲି। ହଁ, ପଲାଉ, ପଲାଉ, ପଲାଉ ବଲଲା, ଖଲି କେ ଧରିକି ମୁଇଁ ବଡ଼ ପଲାଇ। ଦେଖଲା ବେଲେ ଗାଇ ସେ ହଲଦିଆ ରକମର ଜିରା ସୋରଷୋ ମିଶଲା ଭାତ କେନ୍ ଧରାଇ ଦେବା ତ। ମୁଇଁ ରେ ନିମାନଟା ସେ ବଲଲି। ଆର୍ ବସଲି। ବସଲା କେ ତ ଆରି ଗୋଟେ ମାନେ ସମାନ ଖଟା, ଖଟା, ଖଟା ବଲଲା କେ ତ ମୁଇଁ ଦୁଇଟା ଗୋଡ଼ କେ ଠକ୍ ନା ଉଚାଇ ଦେଲି। ପାଲ୍ଟି ମାରବାର ଶିଖିନି, ଦୁଇଟା ଗୋଡ଼ କେ ଉଚାଇଲେ। ଏ କାଏଟା ଦେବାଇ ବେ ବଲଲି, ଗୋଡ଼ କେ ଉଚାଇ ଦେଲି, ଦେଖଲା ବେଲେ ବେଜରି ଛଳ କେନ୍ ଧରାଇ ଦେଲା। ସାଟା ପାଟା ଖାଦି କିରେ ବଲଲି। ସେଟା ଖାଇ ସରବି ଅଛି କି ନାଇଁ? ଆର୍ ଗୋଟେ ମାନେ ବୁଲେଇ ଦେଲା, ପାଇସି, ପାଇସି, ପାଇସି ବଲଲା, ତ ମୁଇଁ ଠକ୍ ନା ଲେପଟି ଦେଲି ବେ, ଲକ୍ କେ ଦେଖ କରି। ମୋର ମାଲିକ ଗୋଟେ ମାନେ ବସଲା ଅଛି, ଦେଖସି ଅଛି ଭଲ କରି। ଏମାନେ ଚାଲାକିଟା ସେଟା ପାଇଁ ଆଗକୁ ଲେପଟଲା ଅଛି। ମୁଇଁ ସେ ଲେପଟ ବି ଦେଉ, ସେ ମାନେ ଲେପଟି ଦେସ୍। ସତ୍ କି ନାଇଁ ଟୋକି, ତମର ସେ ଡକରିଆ ତ ବୁଲେଇ ଦେଲା। ନାଇଁ ବୋଲତା କାଲେ। ସତ୍ କଥା କହ, ତୋର ପାଇଁ ଦୌଡ଼ଟା ଜୁଆଇଁ ଗୋଟେ ନ ଖୋଜଲେ ମୋର ନ ସମାରୁ ନଇଁ ଜୀବନ ବାଗ ଧାରୁ। ହଁ। ସମାନ ପାଇସି, ପାଇସି ବଲଲା କେ ସମାନ ଲେପଟି ଦେଲି, ଛେଡ଼ିକି ବଲ ବଲ ବୁଝ। ଧବଲା ଧବଲାଟା ତରାନି ପାନି ପରାଟା ଗିଲାସ ଲଗ ଲଗ ଦେବା। ଏଟା ନିମାନଟାରେ ମେସେ 10 ବାଟା ବଲଲି। ମୁଇଁ ଆର୍ ପାଇସି ବି ଆଗ ଲେପଟି ଦେଲେ କାଏ ଭଗବାନଟା ବଲବାଇ କି ନି ମୋକେ। ମୋର ପର ମାନେ କେ ବୋଲି ମେସେ ଡସଲା, ଆମର ମାଇଜି କେ ଡଣ୍ଡି ଲୋକ ଡସତା ପେ ଡଣ୍ଡିରେ ଲୁକି ଛିଡ଼ଲା ପରା। ନାଇଁ। ଏ ଭୋଜି କେ ହେତା ଟୋକି ଅଛି କି ନାଇଁ? ଟୋକି କେନ୍ତି ଭୋଜି ଦେବି ବୋଲି ମୋକେ ଚିନ୍ତା ଧରଲା ଅଛି। ନାଇଁ, ଆମର ମାଇଜି ଖୋଜବାର ଅଛି ତାନି। ସନମତି! ଏ ସନମତି! ଏ ସମାରୁ, ଏ ସମାରୁ, ଏ ସମାରୁ, ତ ଖାଇଟା ବୋଲି କହିବି ରେ, ତ ଖାଇଟା ବୋଲି ସବୁ ସରିଗଲା ରେ ସମାରୁ, ସବୁ ସରିଗଲା। କାଇଟା ସରଲା, କାଇଟା ସରଲା? କାଇଟା ସରଲା ମତେ କହ। ହଁ, ଆଲୁ ଆରି ବଡ଼ି ସିନା ସରଲା, ଇ ସାଇଜ ବାଇଗଣ ଆନି ଦେଲି, ସେଟା ସରଲା କି? ସେଟା କୋନ୍ ଦିନ ସ୍ପିଡ ବାହାର କର। ବାହାର କର। ସେ କଥା ନାଇଁ ରେ ସମାରୁ, ସେ କଥା ନାଇଁ। ହଁ, ତୋର କଥା ସେ କଥା ନାଇଁ, ଅଲଗା କଥା ଜାନଲି ବେ, କାଇ ତୋର ସିରିଏଲ ଦେଖବା କଥା କହିଲୁସ୍ ନି ବେ। ସେ ହିରୋଇନ କୋନ୍ ବାଟେ ଉଦଲିଆ ଗଲା, କୋନ୍ ବାଟେ ମରଲା, ସେଟା ସରିଗଲା, ସରିଗଲା। ଏଇ ତ ତୁଇ କାজ ନାକା ମ୍ୟାନେଜ ଘରେ ଯାଇତୁ ସାର୍ କହିତୁସ୍। ୟା, ତୁଇ କାଇ କଥା କହିଲୁ ନି ସବର, ସେ କଥା ନାଇଁ ରେ। ସେ କଥା ନୁହେଁ, ମୁଇଁ ଜାନି ସବୁ ତୋର କଥା। କାଇଟା? କାଇଟା? ଯେଡ଼କି ବେଲା ତୋର ସିରିଏଲ ଦେଖବାଟା, ନାକା ମ୍ୟାନେଜର ଘର ଯିବି ତା, ତାର ଆଣ୍ଟିନା ୱାୟାର କେ କାଟବି ରେ, କେବେ କେ ସିରିଏଲ ଦେଖବୁ ସାର୍, ଦେଖବି ଛଲେ। ଓଇ ଦେଖବାଟା ଦେଖତେ ରେଲି ଯେ, ସେ କଥା ନାଇଁ ରେ ସବର, ତ ଶୁନ ମୋର କଥା। ସେ ଆମର ଅଞ୍ଜନା ଟୋକି ରେ, ହଁ। ସେ ଆମର ଘର, ଆମର ଅଞ୍ଜନା ଟୋକି, କୋନ୍ ଚିନି ଖାଇଲା, କୋନ୍ ଗୁଡ଼ ଖାଇଲା, କୋନ୍ ମିଠା ଖାଇଲା, ଏତେ ବଡ଼ ସ୍ମେଲ। ଭୁକ୍ ଖାଇଲା। ଭୁକ୍ ଖାଇଲା କେନ୍ତେ ଗଣେଶ ପେଟ୍ ହେଲା। ହଁ। ତୁଇ ମତେ ଭଲ୍ କରି ବୁଝାଇ କରି କରେ, କାର୍ ଘର କଥା କହିଲୁସ୍ ନି? ବୁଝବାକେ ନା ପାରଲୁସ୍ ନି କି? ହଁ, କାର୍ ଘର କଥା କହିଲୁସ୍ ନି କହ? ୟା। କାର୍ ଘର କଥା କହିଲୁସ୍ ନି, କୋନ୍ ଟୋକିର୍ କଥା କହିଲୁସ୍ ନି? ୟା। ତାର୍ ବାବା ମା ଏକ୍ସିଡେଣ୍ଟ ହେଇକରି ମରଲା କି ନାଇଁ? ସେ ଅଞ୍ଜନା ଟୋକି ରେ। ମତେ ଗୁଡ଼ ଖାଇଲା, ମତେ ଚିନି ଖାଇଲା, ମତେ ମିଠା ଖାଇକରି ଗଣେଶ ପେଟ୍ ରେ, ଗଣେଶ ପେଟ୍। ତାକେ ବିସର୍ଜନ କରି ଦେଇଥାଇ ଲୋକ ଡାକି କରି। ଦୁଇଟା ନଡ଼ିଆ ମାରିକରି ତ ବିସର୍ଜନ କରିଦେବାଟା, ସେଟା କରି ଗଣେଶ ବସାଇଲାଟା ମତେ କହିବାକେ ଆଇଲୁ ଅଛୁସ୍। ତୋର ଏକ ଜାରି କହ। ଦେଖ ନି ସୋମା, ତ କେନ୍ତା କରି ବୁଝାଇବି? କେ ଗଣେଶ ହେଲା, କାଇଟା ହେଲା, ଢୁଲ ପରା ବୁଝାଇ କରି କରେ। ଆମର ସେ ଅଞ୍ଜନା ଟୋକି ରେ। ଅଞ୍ଜନା ଟୋକି, ତାକେ ତ ଆୟା ଭଲ୍ ନାଇଁ, ତାର କଥା କାଇଟା କହିଲୁସ୍ ନି? କରୋଡ଼ପତି ହେଲା ତ, କରୋଡ଼ପତି। କରୋଡ଼ପତି? ହଁ। ତୋର ନାଁ ତ ସନମତି, କାର ନାଁ ଅଛେ ଉଜ୍ଜଳବତୀ, କାର ନାଁ ଅଛେ ଧବଲାବତୀ, ବତୀ, ବତୀ, ସନ୍ତାନ ହେଲା, ବତୀକେ ଜାନିସି ନାଇଁ, କରୋଡ଼ପତି ବଲ କାଇ ବତୀ ରେ? କାଇ ବତୀ ସେଟା? କେନ୍ତା କରି ବୁଝାଇବି ରେ ସମାଜ? ହେଁ? ତ କେନ୍ତା କରି ବୁଝାଇବି? ଆରେ କାଇଟା ଗର୍ଭବତୀ ବଲୁସ୍ ନି ବଲଲିନି। ବୋଲେ କୋନ୍ ବାଟେ ଯାଇ କରି, କୋନ୍ ବାଟେ ବୁଲି କରି, ହଁ। ଅଞ୍ଜନା ଟୋକିରେ ଗର୍ଭବତୀ ହେଲା ଯେ, ପେଟେ ହେଲା ଯେ। ହଁ, ସେନ୍ତି କହିଲେ ସିନା, ଏସି କାଗରେ ଥେବଲା ଯେ ବଲଲେ ସିନା ବୁଝବି। ମୋର ପରା ଦେଶୀ ଆକାରେ ବୁଝେଇଲୁସ୍ ନି ତ, ଇ ଗଣେଶ ହେଲା ଯେ, ଗର୍ଭବତୀ ହେଲା ଯେ, ଏଟା କାଇ ସାରୁ ଦରକାର କହି କଥା କହିଲୁସ୍ ନି। ୟା, ଅଳପ ମିଶା ଓଡ଼ିଆ ବୁଝେ ନା ପାରିସି। ହଁ, ବୁଝିଲି, ବୁଝିଲି। ସନ୍ନେକ ଲାଗ ବୁଝାଇଲେ ବୁଝବି। ଦେଲେ, ବୁଲା ସାହେବର କଥାବାର୍ତ୍ତା ହେଲାନି? ବୁଲା ସାହେବର କଥାବାର୍ତ୍ତା ହେଲାନି? ହଁ। ସେ ବେରନି ବସଲା ଅଛ। ବେରନ ବସଲା ଅଛ? ମକେ ରେ ସେ ଟୁମରୁ ସାହୁ କହିଲା। ଓହୋ, ହେଲେ ତାକେ ତ ଆଣ୍ଡର ନାଇଁ। ସେ କୋନ୍ ବାଟନୁ ଗର୍ଭବତୀ ହେଲା? ସେ ତ ବିବାହ ହେଲାର ନାଇଁ, କୋନ୍ତି ଗଲାର ନାଇଁ, କୋନ୍ ବାଟନୁ ଗର୍ଭବତୀ ହେଲା, ସେଟା ମୁଇଁ ବୁଝି ପାରୁନି। ସେଟା କହିଲିନି। ହଁ। ସେଟା କହିଲିନି, କୋନ୍ ବାଟେ ବୁଲଲାନି, କୋନ୍ ବାଟେ ହଜଲାନି, ସେ ପେଟେ କେନ୍ତା ଦେବା ହେଲା, ଜରେ ସେ କଥା ମୁଇଁ ତୋକେ ଦବରି ଦବରି ଆଜି କହିବାକେ ଆଇଲି ଅଛି। ଓହୋ। ହେଲେ ଆମର ଏ ଟାଙ୍ଗରୁ ସାହୁ କହି ବୁଲସି ଅଛି। ସେ ଟାଙ୍ଗରୁ ସାହୁ ତ କହି ବୁଲଲାନି। ହଁ, ସବୁ ଗାଁ ଯାକର ଲୋକ କହି ବୁଲଲାନି। ମୁଇଁ ସିରିଏଲ ଦେଖତେ ରହିଲି କି ନାଇଁ? ହଁ। ଆଇତେ ଆସି କରି ମୋର କହିଲା ରେ, ଆଇଟା ଲାଗି ତୋର ଲୋକେ ଆଇଲି ମୁଇଁ। ସତ କଥା ରେ ସନମତି। ଦେଖୁ ବଲେ, ଦେଖୁ ଦେଖୁ ଆମର ଘରେ ମିଶା ଟୋକି ଗୋଟେ ବକ୍ତା ଏତେ ଆଇଲାନି। ହଁ, ଆଇଲା। କେଡ଼େ ବେଲେ ସେ ଟୋକିର କର ହେଇଗଲା ବୋଲେ ଆମର ମିଶା ଇଜ୍ଜତ ଯାଇସି କି ନାଇଁ? ଯାଇସି ରେ।